ଭାରତେ ମୋ ମାତା ଲୋ ତୁ ହି ମୋ ମାତା ଯୁଗେ ଯୁଗେ ଏହି ଭାରତେ ମାଇ ମୋ ତୁ ହି ଗୋ ମାତା ମୋ ଜନନୀ ମୂର୍ଚ୍ଛା ଗଲା ଯେବେ ଲୋ ହେଲୁ ମୋହର ଧାଇ ପ୍ରଥମେ ଚିରରୁ ନିଗାଡ଼ି ଧାରେ ଦେଲୁ ମୋ ପେଟ ଚାଖଣ୍ଡ ପାଇଁ ନିଜ ପିଲାକୁ ଦୂରେ ଶୁଆଇ ରାତି ସାରା ଭୋକେ ରଖେଇ ପାରିଲୁ ଯେଣୁ ତୁ ହି ତ ମାତା ଚିରରୁ ଚିର ଦେ କେମିତି ବୁଲିବି ମା ତୁ ଦେବି ନୋହୁ ତୁ ଖାଲି ଗାଇ ଭୁଲିବି ପଛେ ସାରା ସଂସାର ତୋତେ ଭୁଲିବି ନାହିଁ যুগে যুগে এই ভারতে তু হি লো মাতা আম গো মাতা যুগে যুগে তু সংসার পাড়ু ଋଣିଲୋ ଆମେ ତୋ ସୁତ ସୁତା ତା କ୍ଷୀର ଛାଡ଼ି ତୋ ପୁଅ ମୋ ପାଇଁ ସତେ କି ବଡ଼ ଭାଇ ତା ବଳ ବାଣ୍ଟି ମୋ ବିଲରେ ଖଟି ମୋ ଦାନା ଗଣ୍ଡାକ ପାଇଁ ତୋ ପୁତ୍ର ସମ ଏ କଷ୍ଟ କର୍ମ ମୋ ପେଟ ଚାଖଣ୍ଡକ ପାଇଁ ଖରା ବର୍ଷା ତୁମର ଆଶା ଭରସା ଯୁଗ ଯୁଗାନ୍ତର ପାଇଁ যুগে তু পূজা গো মাতা তু বন্দিতা ভারতরে কোটি জন মানস দেবী ভাগ কোটি হৃদরে পুণ্য ভারতে দুগ্ধ বিপ্লবে ধান দেই দেই ভোক শোষ ভুলি পোষিছু পাড়ুছু জীবন বাজি লগে দুঃখত মূত্র ক্ষেত্রে সর্বত্র উর্বরক হইথাই কোটি দেবাংশী প্রতিমালুমে ঐশী প্রাণ শক্তিময়ী অমৃতদায়িনী দুগ্ধ দধি ঘৃত প্রদায়িনী তুহি যুগে যুগে দেবী গোময়ী পঞ্চামৃত দাত্রী সুদেহী আজি ବି ତୋତେ ହୁଡ଼େ ମଣିଷ ଏତେ ସମ୍ପଦ ତୋଠୁ ପାଇ ଏ ମାତାକୁ ଆଜି ଦାନବ ଘରୁ ଦାଣ୍ଡକୁ ବାହାର କରିଦେଇ ଐଶ୍ୱର୍ଯ୍ୟ ଭାବେ ନିଜ ପ୍ରାସାଦ ଦେବୀ ସେବାକୁ ଭୁଲି ଯାଇ ସନାତନୀ ଆଜି ମାନ ଜ୍ଞାନ ଭୁଲେ ଚାରି ମାତାଙ୍କୁ ଦାଣ୍ଡରେ ଥୋଇ ଉଠ ପରମ ନୁହଁ ଦମ ସେ ବରେ ଘରେ ଗାଇ শক্তি দে মা আমি সেবি
रे